མན་ཀི་བཱད། སྲིད་བློན་དཔལ་ན་རེན་དར་མོ་དི་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཡུལ་ལི་མི་མང་གུན་ལ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། གཟའ་ཉི་མ་མེ་ཟེ་ཚེས་30་སྔ་ཏོག་ཆུ་ཚོད་11། ཉེ་ཞ་རང་སྲིད་བློན་ནི་མན་ཀི་བཱད་དི་སྒྲིག་རིམ་མི་ཁག་ཅིག་གྱུར་ཉན་ཅེས་ཨིན་ནོག། ཏེ་ཕི་ཡ་ཉེ་ཞ་རང་རང་སྤེ་ར་གུན་མེ་ཟེ་ཚེས་28་ཚུགས་པ་ཊོལ་ཕི་རི་ནམ་བར་ 1800117800 སྒང་རི་ཀོཌ་མཛད་ཉན་ཅེས་ཨིན་ནོག། ཡང་མན་ན་མའི་གོབ་བི་ཨོ་པན་ཕོ་རམ་མི་ནང་པོསྚ་མཛད་ཉན་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་མེ་ཟེ་ཚེས་30་སྔ་ཏོག་ཆུ་ཚོད་11་མན་ཀི་བཱད། ལ་དྭགས་འཛམ་གླིང་ངི་ས་གནས་སི་ཤན་དང་མི་འདྲ་བའི་ཡུལ་མཛེས་ལྡན་ཅན་ཅིག། ཀ་རུ་རི་མགོ་མཐོན་པོ་གུན་ནི་ཀ་དར་དཀར་རྐྱང་ཁན་ཙོགས་སི་ཁ་བ་དཀར་པོ་གུན་ནང་དབྱར་དགུན་མེད་པ་གངས་རི་མཐོན་པོ་གུན་ནི་ཀ་གཟིགས་རྒྱུ་ཡོད་དེ་ནོག། གནས་སྐོར་ལ་སྐྱོད་ཁན་ནི་སྐོར་ཡངས་པ་གུན་ནི་གོ་མ་ལ་དྭགས་སི་ཀར་གིལ་ཡང་ན་དང་དེ་རིང་ཀར་གིལ་ཞུ་རུག། འི་རྫོང་ཁག་གི་གོ་མའི་ཡུལ་དྷ་རས་ལ་སླེབས་པ་ནང་སྐོར་ཡངས་པ་གུན་ནི་ཕི་ཡ་ཡུལ་ལྗོངས་བདེ་མོ་ཞིག་མན་པ་ཡུལ་ལི་ནང་བརྒྱ་ཕྲག་བདུན་བདུན་པ་བརྒྱད་པ་ཀ་དུས་རབས་པ་ཀུ་ཤ་ནི་དུས་རབས་ཞུ་ཡོད། ཏེ་དུས་ལ་བཞེངས་མཛད་ཁན་ནི་རྒྱལ་བ་བྱམས་པའི་རྡོ་སྐུ་ཡིད་འཕྲོག་པོ་ཞིག་མཇལ་རྒྱུ་ཡོད་དེ་ནོག། འི་རྡོ་སྐུ་གུན་ནི་ཀ་འབྱུང་ཁུངས་ལ་གཟིགས་ན་གངས་ལྗོངས་བོད་དི་སང་སྔོན་ལ་ལ་དྭགས་ལ་ནང་པའི་ཆོས་དར་ཁན་བོ་གསལ་པོ་ཞིག་མངོན་ཐུབ་འདུག། ཏེ་ནེ་སྔན་མའི་མི་གུན་ནི་བསམ་ཚུལ་ག་ཟུག་ཤེས་པིན། མི་གུན་ནི་བློ་གཏད་ག་ཟུག་ཤེས་པིན། ཏེ་ནེ་སྔན་མའི་མི་གུན་ནི་མི་ཚེ་ཐུབ་ཐང་ཕུལ་ལུགས་ག་ཟུག་ཤེས་པིན། ཡང་ཏེ་ཨིན་ན་བཟུང་རྒྱུ་ཏེ་ང་ཏང་ཏེ་འོང་རྒྱུ་ཤར་ཟུག། ང་ཏང་ཡུལ་ནང་ལ་དྭགས་ནང་ཏེ་ནེ་ཡང་གཞན་མ་ཡུལ་གུན་ནི་བར་ལ་ཏེ་ནང་དམིགས་བསལ་དུ་ང་ཏང་ཞུ་ནོག་དབུས་ཨེ་ཤི་ཡ་སེན་ཊྲལ་ཨེ་ཤི་ཡ་ནང་ང་ཏང་འབྲེལ་མང་པོ་ལུས་ཞུ་ནོག། ཏེ་ལུས་ཁན་ནི་རྟགས་ངོ་ནང་ང་ཏང་ཞུ་ཅེས་ལ་ཨིན་ན་རྡོ་བརྐོས་རི་མོ་བརྒྱུད་དེ་ཨིན་ན་རྡོ་བཟོ་བརྒྱུད་དེ་ང་ཏང་ཞུ་ཅེས་ཞུ་ནོག། ཞུ་ཅེས་ལ་ཏེ་ནེ་ལ་དྭགས་སི་ང་ཏང་སེང་གེ་གཙང་པོའི་བརྒྱུད་དེ་ཡ་ལེ། ཀི་ལོ་མི་ཊར་ཧ་ལམ་60་ཙམ་ཅིག་ཡ་མ་ན་ང་ཏང་རྡོ་བཟོའི་མ་ན་པུ་ར་རྒྱུན་ཅིག་འདུག་འགྲུལ་འདུག་ཞུ་ནོག། པུ་ར་ཨིན་ན་ཀི་ལོ་མི་ཊར་60་ཙམ་ཅིག་ཡ། ཏེ་ནང་ཧ་ལམ་རྡོ་བཟོའི་རིགས་སྐོར་ལ་ང་ཏང་རྡོའི་ཀ་བརྐོས་ཏེ་ཡོད་ཁན་ནི་རི་མོའི་རིགས་20000་ཕལ་ཆེར་འདུག་ཞུ་ནོག། ཏེ་ནང་ན་ཏེ་ནེ་130་ཙམ་ཅིག་དག་ས་མཁས་པ་གུན་ནི་བརྟག་དཔྱད་ཅོས་ཏེ་ངོ་རྟགས་སོང་སྟེ་འདུག་ལེ། ཏེ་ནེ་ཀ་ཀ་ཇ་ག་ཡོད། ཀ་ཀ་སེང་གེ་གཙང་པོའི་ཀ་ཀ་ཕྱོགས་ངོས་ལ་ཡོད། ཏེ་རི་མོ་གུན་ནི་ཅི་མཚོན་ནེ་ཅི་སྟན་ནེ་ཟེར་ཁན་གུན་མཁས་པ་གུན་ལ་ཏེ་ནེ་130་ཙམ་ཞིག་ངོས་འཛིན་སྐྱོད་ཅེས་རུག། ཏེ་མན་པ་ཞུ་ཅེས་ལ་ལ་དྭགས་སི་ན་གང་པའི་ནང་ཁེ་ན་ད་20000་ཙམ་ཞིག་ང་ཏང་རྡོ་བརྐོས་སི་རི་མོ་འདུག་ཟེར་ནོག། དག་ས་སྐུའི་གྲངས་སུ་མན་པ་ང་ཏང་ཨིན་ན་བྲག་གི་ཀ་ཨིན་འགྲོ་ཡ་རྡོ་ཨིན་འགྲོ་གཙང་པོའི་མཐའ་མ་གུན་ནི་ཕ་བོང་ཆེན་མོ་ཕུ་ལོང་ཆེན་མོ་གུན་ནི་ཀ་ང་ཏང་བརྐོས་ཏེ་ཙོགས་ཏེ་བྲིས་ཏེ་ཡོད་ཁན་ནི་རིགས་པོ་ཁོ་རང་ང་ཏང་མང་པོ་ཞིག་འདུག་ཟེར་ནོག། འི་སང་སྔོན་ལ་ཟངས་དཀར་རི་རྡོ་བརྐོས་གུན་རྒྱལ་པོ་ཀ་ནིཤ་ཀའི་དུས་ལ་བཞེངས་ཏེ་ཨིན་ཞུ་ནོག། ཏེ་གུན་ལ་གལ་ཏེ་གཟིགས་ན་ཏེ་ནེ་ལ་དྭགས་ལ་ཏེ་སང་སྔོན་ལའང་ནང་པའི་ཆོས་པོ་དར་ཁྱབ་ཆེན་པོ་བྱུང་ཁན་ཅིག་གསལ་པོ་ཞིག་མངོན་ནོག། དྷ་ར་སི་རྒྱལ་བ་བྱམས་པ་མཇལ་ཏེ་གླེ་ཕྱོགས་ལ་སྐྱོད་ད་ནང་ཀར་གིལ་གྲོང་ཁྱེར་ལ་སླེབས་པ་ཅིག་ནང་ཡུལ་གྲུ་གུན་བདེན་པ་ཡིད་འཕྲོག་པོ་ཞིག་མཐོང་འདུག། ཀར་གིལ་ལི་ཡུལ་ལྗོངས་པ་གུན་ལ་བརྟེན་བརྟེན་ཨ་པ་ཏི་ཡུལ་ལྗོངས་ལ་སླེབས་པ་ཅིག་ནང་མི་ལམ་བརྒྱུད་དེ་སོང་སྟེ་ཧ་ལམ་དུས་མང་པོ་ཞིག་མ་ཆ་འི་ཡུལ་ཁག་གི་ནང་བྱམས་པའི་རྡོ་སྐུ་ཞིག་མཇལ་ཅེས་འདུག། འི་བྱམས་པའི་སྐུ་བོའི་ནང་ཁྱད་ཆོས་ཤིག་དབྱར་དགུན་ག་ཟུག་ཞིག་ཨིན་ནའང་འི་བྱམས་པ་ཉི་མ་ཕོག་ག་མེད་ཞུ་ནོག། ད་ང་ཞ་ཨ་པ་ཏི་བྱམས་པ་མཇལ་ཏེ་ཨི་ཡུལ་ལྗོངས་སི་ཨི་གྲོགས་པོའི་གནས་སྡུག་ཀུན་བརྟན་བརྟན་ལེ་ཕྱོགས་ས་སྐྱོད་ལ་ཅི་ན་པོ་མུལ་བེ་གི་བྱམས་པ་མཇལ། ཀ་ཀུན་མཇལ་ལ་ཅི་ན་པོ་སེམས་སི་ན་དད་པ་སྐྱེ་ཅེས་ཤིག་ཧ་ལ་ཧ་མ་ལ་ས་ལུས་ཤེས་པོ་ཁག་པོ་ཞིག་གཟིགས་འདུག། इसकी इम्पोर्टेंट तो सबसे यानी दुनिया का सबसे बड़ा यानी मनाता है, क्योंकि बुद्धिज्म की स्टैचू यानी पत्थरों के बने हुए। पहले तो हम लोग को सुना था, क्योंकि गंधार वहाँ पे, बल्कि अफगानिस्तान पे एक, क्या बोलते हैं, वहाँ पे पहले कुछ साल वहाँ पे तोड़ा था, उसके बाद ये आ रहे हैं। सबसे बड़ा इम्पोर्टेंट यही, इसको दुनिया में सबसे बड़ा मानते हैं पत्थरों के ऊपर। हाँ जी। तो ये एक ही रॉक में बना है? एक ही रॉक में बना है। और बताइए इसके बारे में, मोनेस्ट्री के बारे में बताइए। इसके बाद क्योंकि यहाँ पे पहले कुछ साल यानी एक छोटे मोनेस्ट्री होता था, तो लामा जी आई थी, यानी हिमिस मोनेस्ट्री का ताकसा रास्ता उसके नाम से। तो यहाँ के लोगों ने यहाँ पे कुछ यानी दान किया था, उस टाइम उस यहाँ पे बनी थी, 100 साल या कुछ 150 साल के करीब थे। उसके बाद यहाँ की गाँव के लोग ने बनाया था इसको, फिर बड़ा बनाया था, 40 साल के करीब हो रहा था, 70 कुछ में बनाया था ये। इसकी देख रेख कौन करता है? अभी तो हिमिस गोम्पा के अंडर था ये। ये हिमिस गोम्पा। हाँ जी। और इसमें क्या टूरिस्ट अट्रैक्शन कितना है इसमें? इसमें तो इन फॉरेनर क्या जून जुलाई में तो, जुलाई अगस्त में तो फॉरेनर ज्यादा है। इंडिया तो मई या ते होते हैं, जून अभी भी बहुत आता है इंडिया से। कुछ साल हो गए इंडिया ज्यादा है। इंडियन टूरिस्ट ज्यादा। हाँ जी, हाँ जी। རྡོ་བརྐོས་སྐོར་ལ་སོ་ཡ་དང་ད་དེ་ནི་ལ་དྭགས་སི་ན་རྡོ་བརྐོས་ཤིག་ཚང་མ་མང་པོ་ཞིག་ང་དང་བརྒྱ་ཕྲག་དྲུག་པ་བདུན་པ་ཡིན་ན་ཡང་སུའི་ཞུ་ཆ་ལ་བརྒྱ་ཕྲག་དང་པོ་གཉིས་པ་ཡིན་ན་རྒྱལ་པོ་ཀ་ནིཤ་ཀའམ་ཨ་ཤོ་ཀ་ཨ་ཤོ་ཀ་ཕེབས། ཨ་ཤོ་ཀའི་སྟིང་ན་ཀ་ཤི་མིར་ན་རྒྱལ་པོ་ཀ་ནིཤ་ཀ་ཀ་ནིཤ་ཀའམ་ཨ་ཤོ་ཀ་ངོ་ནི་དུས་ལ་མ་མི་ཤ་ནེ་རིས་མང་པོ་ཞིག་ཡོང་ཚང་ལེ། བུ་དིསྟ་མི་ཤ་ནེ་རིས་མང་པོ་ཞིག་ཆོས་སྐྱབས་པེ་ནི་ཕི་ཡིན་ན་ལམ་ཚུགས་སྐྱབས་པེ་ཏེ་ཁོང་གིལ་གིད་བརྒྱུད་དེ་ཀ་ཤི་མིར་བརྒྱུད་དེ་ཏེ་ནེ་ལ་དྭགས་ན་ཡིན་ནེ་ཚུགས་ཀྱི་ཆོས་སྐྱབས་པེ་བྱོན་ཅིག་དང་སྐྱོད་ཙ་ན་ཏེ་ཏེ་ཙ་ན་ཡང་སྐ་ནེ་ང་དང་རྡོ་བཟོ་ཡིན་ནོག་ཡ་རྡོ་བརྐོས་ཡིན་ནོག་ཟེར་ཞུ་ནོག་ཀ་བོ་ང་དང་ཚང་མ་ན་དེ་རིང་ང་དང་མུལ་བེ་ན་ཟེར་དུས་ཀྱག་དེ་རིང་ང་དང་དྷ་ར་སི་ཡུལ་མང་པོ་ན་ཀྱག་དེ་རིང་ང་དང་ནུབ་རའི་ལྗོངས་མང་པོ་ན་ཀྱག་ང་དང་དེ་རིང་ལ་དྭགས་སི་གཞུང་སྐོར་ཚང་མ་ན་ཀྱག་སོང་པ་སང་ཏེ་ཙོགས་སི་མ་ཁྱད་ནོར་ཅན་མ་ན་དུས་མང་པོ་ཆ་ཁན་རིན་ཅན་ནི་ཏེ་ཟོ་ཡི་སྐུའི་རིགས་སང་མང་པོ་ཀྱག་ཨིན་ནའང་ང་དང་མ་མུ་ལི་སྤེ་ར་མེན་ཀྱག་ལ་ལ་མེ་སྤེ་ར་མེན་ཀྱག་ཡང་སྤེ་སྤེ་ར་མེན་ཀྱག་མི་འོ་ནི་དུས་ཤིག་ཀ་ཏེ་ན་དུས་མང་པོ་སལ་ཏེ་ཏེ་བས་ན་དོན་དག་ཅིག་ཡོད་དེ་ཏེ་ཟོ་ཡི་སར་ཟེང་ཟར་ནི་བཞུགས་ཀ་ནི་ཏེ་བ་ལེ་སྐྱོད་པ་སང་ཏེ་ངོ་ནི་ཀ་ད་དག་ས་ང་དང་དུས་སྐབས་སུ་དུས་ཤིག་འདུག་ཨི་ཙོགས་སི་རྡོ་བརྐོས་རི་མོ་ཏེ་སྐུ་ཡིན་ཅིག་རི་མོའི་རིགས་ཡིན་ཅིག་ཡ་ཨིན་ན་ཟུག་རི་མོ་ཕལ་པ་རིགས་ང་དང་མི་མང་པོ་ཡ་མཐོང་བ་འདུག་རི་དྭགས་རིགས་ཙོགས་རིགས་རི་མོ་ཀྱག་ཀྱག་རིགས་ཙོགས་རིགས་རྐང་པའི་རྗེས་རིགས་ཙོགས་རིགས་ཏེ་ཙོགས་ཚང་མའི་ཀ་དེ་རིང་ང་དང་མ་སོ་ལེ་རི་སྤེ་ར་ཏེ་འདུག་ཏེ་ཉམས་ཆག་སིག་འདུག་ལེ། ཉམས་ཆག་ཆེ་ཆེ་སིག་རྒྱུ་མཚན་ཅི་འདུག་ཟེར་ན་མང་པོ་ཨི་བོ་ཁེ་ན་ང་དང་ཡར་རྒྱས་ལ་དྭགས་སི་ན་ང་དང་ཚང་མ་ཐུག་རྒྱུ་ནོག་སོང་ལོ་ཁ་ཅིག་ན་བ་ལ་ཡར་རྒྱས་ཚད་མེད་ཆ་མང་པོ་ཡར་རྒྱས་ན་མཉམ་པོ་ཏེ་ནི་མི་ངོ་ནི་ན་ཨི་ངོ་ནི་ཤེས་རྒྱ་ལེབ་མ་ལེབ་ཨི་ངོ་ནི་རིན་ཐང་ཤེས་མ་ཤེས་ཨི་ངོ་ནི་ང་དང་ཕ་མེས་སི་རྒྱུ་ནོར་ ཕ་མེས་ནེ་ཡོང་མཁན་ནི་ང་ཏང་གཏེར་ཞིག་ང་ཏང་ཚུགས་པ་ལེབ་བཅུག་མཁན་ནི་ནོར་སྐལ་ཞིག་ཨིན་ནོག་ཟེར་མཁན་པོ་རྒྱུས་མ་ཆ། ཏེ་ནེ་མི་གུན་ནི་རིས་མེད་ཚོར་ཨི་བི་རྒྱབ་ན་ཡོད་མཁན་ནི་རྒྱུ་མཚན་ནང་དོན་དག་ནང་ཁྱད་ཆོས་ནང་མང་པོ་ནང་པོ་ཏེ་ནེ་དེ་རིང་གསར་བཞེངས་ཨ་ཕི་ཡ་ལམ་ཅིག་ཅོ་ཅེས་ཨིན་ན་རྒྱ་ལམ་ཅོ་ཅེས་ཨིན་ན་ཏེ་ནེ་ཀ་ན་རྒྱ་ལམ་ཐུག་ཡོད་ན་ཏེ་ན་ཐུག་སེ་ཀ་ན་ཏེ་ལམ་ཀ་ཏེ་ལྕགས་སེ་ཅི་ཏོང་ཞིག་ལམ་མ་རྩི་ག་ཕན་ཡོད་ན་ཏེ་རྡོ་རི་མོ་ཁྱད་ཆོས་སེ་ནེ་རི་མོ་དག་པོ་བྲིས་སེ་ཀ་ན་ནང་ལྕགས་སེ་ཕང་ཅེས། ཡ་ཏེ་ན་ཙོགས་ལ་རིལ་ཏེ་ཕུལ་དགོས་ན་ཕུལ་ཏེ་ཕངས་ཏེ་མེད་མཁན་ཅིག་ཟེར་དགོས་འདུག་ལེ། ཏེ་ན་ཙོགས་ལ་དེ་རིང་ཡང་ང་ཏང་དེ་རིང་མ་མང་པོ་ཞིག་འདུག་ཆུའི་ཟླ་བ་རྫིང་ཊའིམ་སི་ཞང་འདུག་དེ་རིང་ཇ་མང་པོ་ན་ཏེ་འོ་ནི་ནང་ཅི་ཅོ་རུ་ཟེར་མང་པོ་ཏེ་ནེ་ཏེ་ཙོགས་སེ་ས་ཅིག་གི་ས་ཆ་ན་ཀ་ཟུག་རི་མོ་ཞིག་ཡོད་ནང་ཅི་ཡོད་ནང་མེད་ནང་ཏེ་འོ་ཁྲིས་སྟོབས་ཟེར་ལྕགས་སེ་མེད་མཁན་ཅིག་ཡོད་སོང་མ་སོང་ཏེ་འོ་ནི་མ་ང་ཏང་ཕེ་མ་སོ་ལེ་མེ་ཏེ་སྤེ་ར་ཅི་ཞིག་ཟེར་ན་ཨི་འོ་ང་ཏང་ཞུ་ཅེས་ད་ཁ་སྤང་ནི་ཏེ་འོ་ཞུ་ནོག་ཨི་ཙོགས་སེ་རིགས་རི་སར་ཆ་མཛད་མཁན་ནི་ཕི་ཡ་ཞིབ་དཔྱོད་མཛད་མཁན་ནི་ཕི་ཡ་བརྟག་དཔྱད་མཛད་མཁན་ནི་ཕི་ཡ་ཏེ་ནེ་ཨི་འོ་ཁེ་ནང་སོར་སི་ཙོགས་ཤིག་རི་སོར་སི་ཙོགས་ཤིག་ཁོ་ཁེ་ནང་ཏེ་ན་ཁུངས་ཤིག་ཧ་ལེ། ང་ཏང་སྔན་མའི་ལོ་རྒྱུས་ལམ་ལུགས་སྲོལ་མི་ངུན་ནི་གནས་སྟངས་ན་འདུག་མི་ངུན་ནི་མི་ཚེ་ཕུད་སྟངས་ནི་ཤེས་ཤེས་སི་ཨི་འོ་ཁེ་ནང་ཁོ་སོར་སི་ཙོགས་ཤིག་གྱུར་རི་སོར་སི་གྱུར་ཅན་ཟེར་འདུག་སོང་མ་སང་ཏེ་རི་སོར་ནི་ཉམས་ཆག་ཆ་ནོག་པོ་བདེན་པ་རང་ཏེ་ནེ་མ་ཏེ་འོ་ང་ཏང་གོད་ཁ་ཆེན་མོ་ཞིག་ལེབ་ཅན་བསམ་ཏེ་ནེ་བསམ་མ་རག། མུལ་བེ་གི་རྒྱལ་བ་བྱམས་པ་མཇལ་ལ་ཅི་ན་པོ། ཏེ་རྒྱལ་བ་བྱམས་པའི་ཕྱོགས་གཅིག་ག་རྒྱལ་པོ་གྲགས་པ་མུན་པའི་བཀའ་སྤེལ་ལ་མཛད་མཁན་ནི་གནས་གཟིགས་ཤིག་རི་ཀ་བརྐོས་ཏེ་མཇལ་ཅེས་འདུག། ད་ཅི་ནང་ཏེ་དུས་ལ་མི་གུན་ནི་ན་ཨི་ཟུག་དད་པ་དག་སྣང་ཞིག་ཡོད་མཁན་ཅིག་གསལ་པོ་ཞིག་ཧ་གོ་ཐུབ་འདུག། ཀའོ་ཨི་རྡོ་སྐུ་འདུས་ར་ཅི་ན་པོ། ཞུ་ཅེས་ལ་ཨབ་གྷ་ནི་སི་ཐན་ནི་ནང་ཀ་གུན་ཏ་ལི་བན་ནི་སངས་རྒྱས་སི་སྐུ་ཞིག་གཏོར་ལ་སལ། ཏེ་བོའི་སྟིང་ནེ་ཏེ་ཡོག་མ་རྡོ་སྐུ་མཐོན་པོ་ལ་དྭགས་སི་ནང་མན་པ་གཞན་མ་ན་ཤི་ན་མེད་ཞུ་རུག། ད་ཅི་ནང་ཨི་གནས་གུན་མཇལ་ལིན་མཇལ་ལིན་ང་ཞ་ལེ་ཕྱོགས་ལ་ལེབ་བ་ཅི་ན་པོ་ཨི་ལེ་ཕྱོགས་ལ་ཡོང་བ་སང་སྔོན་ལ་བླ་མ་ཡུ་རུ་བརྒྱུད་དེ་ཡུལ་ལྗོངས་མ་བདེ་མོ་མང་པོ་ཞིག་ཀ་གུན་ནི་ན་དགོན་པ་གུན་མཐོང་བ་ཙམ་ཞིག་གི་དད་པ་དག་སྣང་སྐྱེ་ཅེས་ཤིག་རང་བཞིན་ནི་སྤེ་ར་ཞིག་འདུག། ཅི་ནང་ཨི་ཡུལ་མཛེས་པོ་གཡས་གཡོན་གུན་ལ་ཆ་སྐང་བརྟེན་བརྟེན་སེང་གེ་གཙང་པོའི་ཕྱོགས་ནེ་ང་ཞ་ལེབ་ཨིན་ལེབ་ཨིན་ལེ་ཡང་ན་ལ་དྭགས་སི་གོ་མེ་གྲོང་ཁྱེར་བ་སྒོ་ལེབ་བ་ཅིག་ན་པོ་བ་སྒོའི་མཁར་མཇལ། བ་སྒོའི་མཁར་མཇལ་ལ་ཙམ་ཞིག་གི་བདེན་པ་ཧ་ལས་པོ་ཞིག་འདུག། ཀ་ན་རྒྱལ་བ་བྱམས་པ་གསེར་ཟངས་དང་སྒྲུབ་པ་མཛད་མཁན་ནང་འཇིམ་མ་སྒྲུབ་པ་མཛད་མཁན་གུན་གསལ་པོ་ཞིག་མཇལ་ཅེས་འདུག། ཅི་ནང་སྔོན་དུས་ཕ་མེས་པ་གུན་ནི་བཞེངས་མཛད་མཁན་ནི་ཨི་རྟེན་བྱིན་རླབས་ཅན་གུན་དང་དེ་རིང་ཁྱོག་ཐོང་ན་གཞོན་གུན་ནི་ཨི་གུན་ཉམས་ཆག་མཛད་མ་བཅུག་ག་ཨི་གུན་ངོ་ནི་སང་ཡར་སྐྱེད་མཛད་དགོས་ཤེས་པོ་ལ་དྭགས་སི་ན་གཞོན་གུན་ནི་ཏེ་ནང་ཡང་ལས་འགན་ཆེན་མོ་ཞིག་གྱུར་ཏེ་འདུག་བསམ་མ་རག།